သူတေဝႃႈၸႂ်ႉလွၵ်းလၢႆးၼႆႉသေယဝ်ႉ ဢၼ်ၶႂ်ႈမႃးတဵၵ်းတဵင်ၵဝ်ၸိူင်ႉၼၼ်ႁႃႉ။ ဝၼ်းမိူဝ်ႈၼႆႉ ၵဝ်တေႁႂ်ႈသူပေႃးႁူႉဝႃႈ ၸိူင်ႉႁိုဝ် ၵူၺ်ႉမႂ်ႇႁိၼ်တဵင်သႂ်ႇတိၼ်ၶိုၼ်း ဢၼ်ဝႃႈၼၼ်ႉ။ သူလၢတ်ႈဝႃႈ သႅင်လၢဝ်ၼႆႉ ယွၵ်ႇလဵၼ်ႈၵိၼ်ငိုၼ်းႁႃႉ။ လီယဝ်ႉ ပႂ်ႉဢဝ်ႁူသူသေ ထွမ်ႇတူၺ်းလီလီ။ ထွမ်ႇတူၺ်းဝႃႈ လုၵ်ႈတႄႉတႄႉၵဝ်သွင်ၵေႃႉၼႆႉ မိူဝ်ႈဝႃးၼၼ်ႉ ၶဝ်ႁဵတ်းၸိူင်ႉႁိုဝ်ႁဵတ်းတေႃႇႁဝ်း။ ၸၢႆးသႅင် မိူဝ်ႈလဵဝ် ႁိူၼ်းၵဝ်ႇႁဝ်းတီႈဝႃႈၼၼ်ႉ လူႉလႅဝ်ၵႂႃႇသဵင်ႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်သိုပ်ႇယူႇယဝ်ႉ။ ပေႃးၶိုၼ်းမႄးၵုမ်း တေမူတ်းယူႇ 20,000 ၶိုင်ၶႂ်ႈပၼ်ႁႃး မႄႈသူၵူႈသေ 10,000 ၸွင်ႇလႆႈ။ 10,000 မႃးလၢတ်ႈလွင်ႈၶႂ်ႈၶူဝ်ဢီႈသင်တီႈၼႆႈ။ ႁိူၼ်းလႅဝ်ႁိူၼ်းယွၵ်းယဝ်ႉၵေႃႈ ၶၢတ်ႈယူႇႁိူၼ်းၵဝ်ႇႁိူၼ်းမွၼ်ပိူၼ်ႈသေ ယူႇၵႂႃႇၵေႃႈလႆႈယဝ်ႉၼႃႇ။ ပေႃးၼၼ်ၵေႃႈ ပၼ်ႁႃးၵူႈသေ 2,000 ၵေႃႈလႆႈယူႇၵူၺ်း။ ၵႂႃႇသိုဝ်ႉဢၼ်ၵၢင်ႈမၼ်းမႃးသေ ယူႇၵႂႃႇထႃႈ။ ပေႃးသူၶႃမၼ်းဢမ်ႇပေႃးလီ ၵၢင်ၶမ်ႈၵတ်း ၼွၼ်းဢမ်ႇလပ်းလႆႈ။ 2,000 ၵေႃႈမီး။ ႁိူဝ်ႉ ဢဝ်ၵႂႃႇလႆႈ 500။ ႁဝ်းၼႆႉၵေႃႈ မီးၶၼႃႉဢိင်ၵူၺ်းယဝ်ႉ။ ဢဝ်ငိုၼ်းသေ ပွၵ်ႈမိူဝ်းၵႂႃႇတီႈဝၢၼ်ႈ ဝူၼ်ႉႁႃလွၵ်းလၢႆးႁင်းၵူၺ်းလႄႈ။ တီႈလၢၼ်ႉၼႆႉ မီးတီႈယူႇတွၼ်ႈတႃႇသူ။ ၼၼ်ႉပဵၼ်ပီႈသႅင်လႄႈပီႈလူဝ်း ႁဝ်းဢမ်ႇၸွႆႈထႅမ်ၵူၺ်းလူး။ မူႇၵဝ်ၼႆႉၵေႃႈ ပၼ်ငိုၼ်းသူယူႇၵူၺ်း။ လီ သိုပ်ႇထွမ်ႇတူၺ်းထႅင်ႈ။ ၼၢင်းၸိင်ႇလုၵ်ႈ ၶႃမႄႈမႂ်းမၼ်းတေၶၢမ်ႇၵတ်းဢမ်ႇလႆႈ။ ပၼ်ႁႃးၵူႈသေ 10,000 လႄႈ ဢၼ်ၵိုတ်းလႄႈ ႁႃးတေဝူၼ်ႉႁႃလွၵ်းလၢႆးၵူၺ်း။ ပေႃႈ ငိုၼ်း 10,000 ၼႆႉ မၼ်းဢမ်ႇၸႂ်ႈဝႃႈဢေႇဢေႇ။ ပီႈသႅင်ၼႆႉပဵၼ်ပီႈၸၢႆး လွင်ႈၼႆႉမၼ်းထုၵ်ႇလီတူၺ်းထိုင်ဢိူဝ်ႈ။ ၼၢင်းၸိင်ႇ လုၵ်ႈၼႆႉၵေႃႈ တိုဝ်းငိုၼ်းတိုဝ်းၶမ်းတင်းၼမ် ငိုၼ်းၶၼႆႉၵူၺ်းဢမ်ႇမီး ဢမ်ႇၸႂ်ႈယဝ်ႉ။ ၼႂ်းထူင်ၼႆႉမီးငိုၼ်းယူႇ 200 ဢဝ်ၵႂႃႇႁႃသိုဝ်ႉၵိၼ်ၶဝ်ႈၵွၼ်ႇလႄႈ။ လွင်ႈတေမီးၵုမ်းႁိူၼ်းတႄႉ ၵႂႃႇႁႃဢုပ်ႇၵုမ်တူၺ်းပီႈသႅင်လႃႈ။ ဢဝ်ငိုၼ်း 200 ၽၢတ်ႇႁူဝ်ပေႃႈမႄႈတႄႉတႄႉမၼ်း တိုဝ်းငိုၼ်းတိုဝ်းၶမ်းၵေႃႈ မိူဝ်းဢမ်ႇမႆႈႁႃႉၼၼ်ႉ။ တီႈတႄႉၵေႃႈပဵၼ်ၸိူင်ႉၼႆလူး။ ၸူၼ်မႃးႁႃႁွင်ႉၺွပ်းၸူၼ်ၶိုၼ်းယူႇ။ လႆႈငိၼ်းယဝ်ႉၼႄႇ ၼႆႉပဵၼ်ၶေႃႈၵႂၢမ်းဢၼ်သူယၢမ်ႈလၢတ်ႈ လွင်ႈႁဵတ်းတၢင်းသၢင်ႈသူဢၼ်ယၢမ်ႈႁဵတ်းဝႆႉ။ ဢဝ်ငိုၼ်းသွင်သၢမ်ပၢၵ်ႇသေ ႁႂ်ႈၵဝ်ပွၵ်ႈမိူဝ်းၼွၼ်းၵတ်းယူႇတီႈဝၢၼ်ႈ။ မိူဝ်ႈလဵဝ်လႆႈငိၼ်းဝႃႈ ၼႂ်းမိုဝ်းၵဝ်မီးငိုၼ်း 1,500,000 ၸိုင်ၶိုၼ်းတင်ႈၸႂ်ႁႂ်ႈပိူၼ်ႈထၢင်ႇၽိတ်းသႅင်လၢဝ်။ မီးသႅင်လၢဝ်ၵူၺ်း မိူဝ်ႈမၼ်းလႆႈငိၼ်းဝႃႈ ႁႃးမႄႈသူဢမ်ႇမီးတီႈယူႇတီႈသဝ်းယဝ်ႉ။ ငိုၼ်းဢၼ်မၼ်းၵဵပ်းႁွမ်မႃးပေႃးတၢင်းႁိုင် ဢဝ်ပၼ်ၵဝ်တင်းသဵင်ႈတင်းမူတ်း။ ၸၢႆးလႅင်းယွမ်းဢဝ်လူတ်ႉသူင်ႇၶူဝ်းၶွင်မၼ်းၼၼ်ႉ ၶၢႆသေယဝ်ႉ တွၼ်ႈတႃႇတေလႆႈငိုၼ်းမႃးပၼ်ၵဝ်။ မိူဝ်ႈလဵဝ်လွင်ႈတၢင်းမၼ်းပဵၼ်ႁိုဝ် ပီႈၼွင်ႉၼိူဝ်လႅင်းၵူႈၵေႃႉၵေႃႈတေလႆႈႁူႉယဝ်ႉ။ ပီႈၼွင်ႉၼိူဝ်လႅင်းၵူႈၵေႃႉၶႃႈ၊ ၶႃႈပဵၼ်ၽူႈၼၵ်းၼႃႇ။ ဢၼ်ၼႆႉၵေႃႈ ပဵၼ်လိၵ်ႈႁူမ်ႈမၢႆလူင်းလၢႆးမိုဝ်း။ လုင်းထွၼ်းၼႆႉၵေႃႈ ပဵင်းပေႃးၸႂ် ဢဝ်ငိုၼ်း 1,500,000 ၼႆႉ ႁဵတ်းလိၵ်ႈႁူမ်ႈမၢႆ လူင်းလၢႆးမိုဝ်းပၼ်သႅင်လၢဝ်တင်းသဵင်ႈတင်းမူတ်း။ မိူဝ်ႈလဵဝ်ငိုၼ်းၵွၼ်ႈၼႆႉ ဢမ်ႇၵပ်းၵၢႆႇၸၢႆးသႅင်လႄႈၼၢင်းၸိင်ႇသင်သေဢိတ်း။ မိူဝ်ႈလဵဝ်လွင်ႈတၢင်းမၼ်းၵေႃႈ တႅၵ်ႇလႅင်းယဝ်ႉ။ သူတင်းသၢမ်ၵေႃႉ တူဝ်ၸဝ်ႈၵဝ်ႇ ႁဵတ်းဢမ်ႇလီသေဢမ်ႇၵႃး ဢဝ်လွင်ႈဢမ်ႇလီၼႆႉၼႄးသႂ်ႇပိူၼ်ႈ ႁဵတ်းႁႂ်ႈၵူၼ်းႁိမ်းႁွမ်းထၢင်ႇၽိတ်းသေဢမ်ႇၵႃး ႁဵတ်းႁႂ်ႈပီႈၼွင်ႉၼိူဝ်လႅင်းၵေႃႈထၢင်ႇၽိတ်းၸွမ်းတင်းသဵင်ႈ။ လွင်ႈသူႁဵတ်းတၢင်းၽိတ်းဝႆႉၼႆႉ မိူဝ်းၼႃႈ သူၵေႃႈတေလႆႈႁပ်ႉဢဝ်တၢင်းၽိတ်းၶိုၼ်း။ သူယႃႇပေလၵ်ႉဢဝ်လူတ်ႉၵဝ်ၵႂႃႇ။ ဢၢႆႈသႅင် ပဵၼ်သင်လႄႈ မႂ်းဢမ်ႇၵႂႃႇႁၢင်ႈသီးလႃႇ။ ႁၢမ်သီး တေဢဝ်သင်ၵႂႃႇႁၢမ်သီးပိူၼ်ႈ။ မိူဝ်ႈလဵဝ် ၸိုဝ်ႈသဵင်လၢၼ်ႉၼႆႉၵေႃႈၼဝ်ႈယဝ်ႉ၊ ငိုၼ်းၶဝ်ႈၼႆႉၵေႃႈဢမ်ႇမီး၊ ႁဝ်းၽွၼ်ႇလူတ်ႉဝႆႉၵေႃႈ တေဢဝ်သင်ၵႂႃႇပၼ်ပိူၼ်ႈ။ ယွၼ်ႉပိူဝ်ႈမႂ်းၼၼ်ႉယဝ်ႉ ပႅတ်ႈလၢႆ။ မိူဝ်ႈဝႃးၼၼ်ႉ ၵဝ်ႁႂ်ႈမႂ်းၵႂႃႇယွမ်းတၢင်းၽိတ်းတီႈၶိင်းထဝ်ႈၼၼ်ႉၼႆၵေႃႈ မႂ်းဢမ်ႇယွမ်းၵႂႃႇ။ မိူဝ်ႈလဵဝ်လီယဝ်ႉ ငိုၼ်း 1,500,000 ၵေႃႈဢမ်ႇမီးယဝ်ႉ။ ႁဝ်းသမ်ႉပႆထုၵ်ႇၼီႈတၢင်းတူဝ်ထႅင်ႈ။ ပေႃးလႆႈယဝ်ႉ၊ ၼႃႈႁိူၼ်းႁဝ်းလႆႈထုပ်ႉ လွင်ႈသုၵ်ႉယုင်ႈၶႃႈၼႆႉ ဢမ်ႇပႆႇပေႃးၵွၼ်ႇႁႃႉ။ မႂ်းႁတ်းၶိုတ်းၵဝ်။ ယွၼ်ႉပိူဝ်ႈၵဝ်တႄႉတႄႉယဝ်ႉ။ ၼၼ်ႉပဵၼ်ပေႃႈတင်းမႄႈၵဝ်တႄႉတႄႉ။ ယွၼ်ႉပိူဝ်ႈသရေႇၼႃႈတႃ ယွၼ်ႉပိူဝ်ႈငိုၼ်းဢွၼ်ႇဢိတ်းဢွတ်း ၵဝ်ႁဵတ်းလွင်ႈမိူၵ်ႈလိူင်ႇသင်ၵႂႃႇ။ လူတ်ႉၼႆႉဢဝ်ၵႂႃႇၵေႃႈလီယဝ်ႉ။ တႄႇဢဝ်မိူဝ်ႈၽုၵ်ႈၵႂႃႇ ၵဝ်တေဢွၵ်ႇၵႂႃႇႁဵတ်းၵၢၼ်။ ဢၼ်လူဝ်ႇထုၵ်ႇပိူၼ်ႈၵေႃႈ ၵဝ်တေႁႃမႃးသႂ်ႇတႅၼ်းတင်းသဵင်ႈတင်းမူတ်း။ ပေႃးဝႃႈမႂ်းဢမ်ႇယၢပ်ႇၸွမ်းလႆႈၵေႃႈ ႁဝ်းသွင်ၵေႃႉပႅတ်ႈၵၼ်။ ပိူၼ်ႈၼႆႉၵေႃႈႁူႉတင်းမိူင်းယဝ်ႉ ယွၼ်ႉပိူဝ်ႈငိုၼ်းသေယဝ်ႉ။ ပေႃႈတင်းမႄႈတႄႉတႄႉမႂ်းၵေႃႈ မႂ်းဢမ်ႇယွမ်းႁပ်ႉလႆႈ။ ႁိူၼ်းႁဝ်းလီဢၢႆပိူၼ်ႈၵွပ်ႈမႂ်းၼႃႇ။ ဢဝ်ဝၼ်းမိူဝ်ႈၼႆႉၵႂႃႇ ၵူၼ်းၸဝ်ႈတီႈႁိူၼ်းၼႆႉဢမ်ႇဢဝ်ယဝ်ႉ။ ၵၢၼ်ၼႃႈႁိူၼ်းတင်းသဵင်ႈ မႂ်းလူဝ်ႇလႆႈၵေႃႉႁဵတ်း။ ပဵၼ်သင် လၢင်ႉဝၢၼ်ႇဢွၼ်ႇၶႃႈၼႆႉ ငိူၺ်းၵေႃႈ ႁၼ်ယၢပ်ႇၼႃႇယဝ်ႉႁႃႉ။ မႄႈ ၶႃႈဢမ်ႇႁၼ်ယၢပ်ႇ ၶႃႈဢမ်ႇႁၼ်ယၢပ်ႇ ၶႃႈတေၵႂႃႇႁဵတ်းၵူၺ်း။ မိူဝ်ႈၵူႈပွၵ်ႈယူႇတီႈႁိူၼ်း ၶေႃႈၵႂၢမ်းၸိူင်ႉၼႆ ပေႃႈတင်းမႄႈ တမ်းဢမ်ႇဝႃႈႁင်းၵဝ်သေပွၵ်ႈ။ မိူဝ်ႈလဵဝ်ယွၼ်ႉပိူဝ်ႈငိုၼ်းသေယဝ်ႉ ၵဝ်လႆႈႁဵတ်းႁႂ်ႈၼမ်ႉၸႂ်ၵူၼ်းသွင်ၵေႃႉဢၼ်ႁၵ်ႉၵဝ်လိူဝ်သေပိူၼ်ႈ။ ဢၢႆႈသႅင် မႂ်းဢမ်ႇလႆႈၵိၼ်ၶဝ်ႈႁႃႉၼႆႉ။ ႁဵတ်းၵၢၼ်ၶႃႈၼႆႉၵူၺ်းၵေႃႈဢမ်ႇလႆႈလွင်ႈ၊ ပေႃးဢမ်ႇႁဵတ်းလႆႈၵေႃႈၵႂႃႇလႄႈ။ ၵူၼ်းပႂ်ႉႁဵတ်းၵၢၼ်မီးတင်းၼမ်၊ မႂ်းထၢင်ႇဝႃႈငိုၼ်းတီႈႁူင်းၵၢၼ်ႁဝ်းၼႆႉ မၼ်းမိၼ်မႃးၸွမ်းလူမ်းႁႃႉ။ ၶႂၢင်းမၼ်းဢိတ်းၼိုင်ႈ ႁူဝ်ၼႃႈ၊ မၼ်းမိုၼ်ႇလႄႈ ၶႃႈလႆႈပလၢတ်ႈလူမ်ႉ၊ ၶႃႈတေႁဵတ်းမိူဝ်ႈလဵဝ်၊ ၶႃႈတေႁဵတ်းမိူဝ်ႈလဵဝ်။ ယႃႇပေလိုပ်ႈၶႃႈဢွၵ်ႇသေၵမ်း၊ တီႈႁိူၼ်းၶႃႈၼႆႉၵေႃႈ မီးၼီႈတင်းၼမ်၊ ၶႃႈလူဝ်ႇလႆႈၶတ်းၸႂ်ႁႃငိုၼ်း။ ၵဝ်တူၺ်းမႂ်း မိူဝ်ႈဢွၼ်တၢင်း တေဢမ်ႇယၢမ်ႈႁဵတ်းၵၢၼ်ၼၵ်းၸိူင်ႉၼႆယဝ်ႉ။ ငိုၼ်းတီႈၵၢၼ်ၵေႃႇသၢင်ႈၼႆႉ လႆႈဢဝ်ၼမ်ႉႁိူဝ်ႇၼမ်ႉၶႆးသေ လႅၵ်ႈဢဝ်မႃးဢေႃႈ။ ၽေႃးလႄႈ ၼႄထႄႉထႄႉယဝ်ႉ။ ပေႃးယဝ်ႉၵႂႃႇႁပ်ႉဢဝ်ငိုၼ်းလိူၼ်မႂ်း တႃႇၽၢၵ်ႇလိူဝ်ၼိုင်ႈ။ ငိုၼ်းၵူႈပႅၵ်ႉၵူႈပျႃးၼႆႉ လႆႈဢဝ်ၼမ်ႉႁိူဝ်ႇၼမ်ႉၶႆးသေ လႅၵ်ႈဢဝ်မႃး။ မိူဝ်ႈဢွၼ်တၢင်း ပေႃႈႁဵတ်းပၼ်တွၼ်ႈတႃႇၵဝ် တႃႇတေလႆႈၶိုၼ်ႈၸၼ်ႉၸွမ်။ မၼ်းလႆႈမႃးႁဵတ်းၵၢၼ်တီႈၸိူင်ႉၼႆမိူၼ်ၵၼ်။ မၼ်းလႆႈယၢပ်ႇလိူဝ်သေၵဝ်ၼႆႉ ပၢၵ်ႇပုၼ်ႈႁဵင်ပုၼ်ႈ။ ပဵၼ်သင်လႄႈ ဝၼ်းၼၼ်ႉ ၵဝ်လႆႈၸၢင်ႈၸင်း တီႈၼိူဝ်တူဝ်မၼ်း ပဵၼ်ၵုမ်ႇပဵၼ်ဢူင် ယွၼ်ႉပိူဝ်ႈသရေႇၼႃႈတႃယွင်ႇဝႃႈၼၼ်ႉသေယဝ်ႉ ၵဝ်ဢမ်ႇၶဝ်ႈၸႂ်ၼိူဝ်ပေႃႈမႄႈၵဝ်။ ၵဝ်ၼႆႉ မိူၵ်ႈလိူင်ႇတႄႉယဝ်ႉ။ ပေႃႈမႄႈ လုၵ်ႈၸၢႆးႁူႉတၢင်းၽိတ်းယဝ်ႉ။ ၶႃႈတေၶတ်းၸႂ်ႁဵတ်းၵၢၼ် တွၼ်ႈတႃႇတေတွပ်ႇတႅၼ်း ၵုင်ႇမုၼ်ပေႃႈတင်းမႄႈ။ ၼၢင်းသိင်ႇ ၵဝ်လႆႈငိၼ်းပိူၼ်ႈလၢတ်ႈဝႃႈ ပေႃႈတင်းမႄႈမႂ်း ဢဝ်ငိုၼ်းလၢၼ်ႉႁႃႈ ပၼ်ၼွင်ႉၵဵပ်းသူၼၼ်ႉ တင်းသဵင်ႈတင်းမူတ်း၊ သမ်ႉပႆႇသိုဝ်ႉလၢၼ်ႉယႂ်ႇယႂ်ႇထႅင်ႈဢၼ်ၼိုင်ႈၵွၼ်ႇ။ ႁိူဝ်ႉ ၵိုင်ႇပေႃးဝႃႈ ၵူၼ်းယၢမ်ႈမီးငိုၼ်းယဝ်ႉ လုၵ်ႈယိင်းလုၵ်ႈၸၢႆးတႄႉတႄႉ သမ်ႉဢမ်ႇႁၵ်ႉ၊ သမ်ႉဢဝ်ငိုၼ်းၵႂႃႇပၼ်ပိူၼ်ႈ တင်းသဵင်ႈတင်းမူတ်း။ မႄႈ၊ ၵူႈပွၵ်ႈမႄႈတေလႃႇ တေဝႃႈၶႃႈဢီႈသင်ၼႆၵေႃႈ ၶႃႈယဵၼ်လႆႈယူႇ။ ၵူၺ်းၵႃႈ မႄႈယႃႇပေဝႃႈ ပေႃႈတင်းမႄႈၶႃႈ။ ၶဝ်ၼႆႉပဵၼ်ၵူၼ်းလီလိူဝ်သေပိူၼ်ႈ တီႈၼႂ်းမိူင်းၵူၼ်းၼႆႉယဝ်ႉ။ မႂ်းႁတ်းမႃးဝႃႈၵဝ်ၶိုၼ်းၵွၼ်ႇႁႃႉၼႆႉ၊ မႂ်းၵိၼ်မႂ်းၼုင်ႈမႂ်းၼွၼ်းတီႈႁိူၼ်းႁဝ်း၊ မႂ်းတိုၵ်ႉႁတ်းမႃးတွပ်ႇထဵင်ၵဝ်၊ ၵဝ်လၢတ်ႈၽိတ်းယူႇႁႃႉ။ ပေႃးမႂ်းၵျႃႉ မႂ်းယႃႇမႃးၶႂၢင်ႁူၶႂၢင်တႃၵဝ်ယူႇတီႈၼႆႈ၊ ပွၵ်ႈမိူဝ်းတီႈႁိူၼ်းသူလႄႈ။ ၵႂႃႇၵေႃႈၵႂႃႇဢိူဝ်ႈ၊ တီႈႁိူၼ်းသူၼႆႉ လိူဝ်သေဝႃႈမီးငိုၼ်းဢိတ်းၼိုင်ႈယဝ်ႉ ၸၢင်ႈမီးသင်၊ ၼမ်ႉၸႂ်ၵူၼ်းၵူၺ်းၵေႃႈဢမ်ႇမီး။ ပေႃႈတင်းမႄႈၵဝ် သမ်ႉဝႃႈၶဝ်တေပဵၼ်ၵူၼ်းဝၢၼ်ႈၼွၵ်ႈၵေႃႈ ၶဝ်ၼႆႉၵေႃႈ ဝဵင်းၵဝ်မႃးတေႃႇထိုင်ပေႃးၵေႃႉယႂ်ႇ၊ ပဵၼ်တၢင်းၽိတ်းၵဝ်ၵူၺ်း။ တွၼ်ႈတႃႇတေႁႂ်ႈမႂ်းတူၺ်းၵဝ် ပေႃးတေမီးၼႃႈမီးတႃ၊ ၵဝ်လႆႈႁဵတ်းႁၢႆႉၼမ်ႉၸႂ် ၵေႃႉဢၼ်ႁၵ်ႉၵဝ်လိူဝ်သေပိူၼ်ႈ။ သႅင်လၢဝ်၊ ၸၢႆးလႅင်း၊ ပေႃႈမီးလွင်ႈတေလၢတ်ႈ။ တူၺ်းၵွၼ်ႇလူး ဝႃႈၼႆႉပဵၼ်ဢီႈသင်။ ပေႃႈ၊ ပေႃႈတၼ်းၵႂႃႇသိုဝ်ႉလၢၼ်ႉၼၼ်ႉ မိူဝ်ႈလႂ်လႃႇၼႄႇ။ ၼၼ်ႉ မၼ်းပဵၼ်ငိုၼ်းပေႃႈတင်းမႄႈ။ ပပ်ႉၼႆႉ ပဵၼ်သင်လႄႈ တႅမ်ႈဝႆႉၸိုဝ်ႈႁဝ်းၼႆႉ ႁဝ်းတေႁပ်ႉဝႆႉဢမ်ႇလႆႈၶႃႈပေႃႈ။ လုၵ်ႈသႅင်လၢဝ်၊ မိူဝ်ႈဢွၼ်တၢင်း လၢၼ်ႉယွၵ်ႉယွၵ်ႉၼၼ်ႉ ၽူၼ်ႁူဝ်ႈလူမ်းထွင်း။ မိူဝ်ႈလဵဝ် ပေႃႈသိုဝ်ႉလၢၼ်ႉလီလီပၼ်လုၵ်ႈ၊ လုၵ်ႈၶဝ်ၵေႃႈ တေလႆႈႁဵတ်းၵၢၼ်လီလီ၊ တေဢမ်ႇလႆႈထုၵ်ႇလူမ်းပဝ်ႇလူမ်းထွင်းယဝ်ႉ။ ၸႂ်ႈယဝ်ႉ လုၵ်ႈသႅင်လၢဝ်၊ ၼႆႉပိူၼ်ႈႁွင်ႉဝႃႈ ႁဵတ်းလီၵေႃႈလႆႈႁပ်ႉလွင်ႈလီ။ သင်ၶိုဝ်းဝႆႉႁဝ်းမိူၼ်ပေႃႈတင်းမႄႈတႄႉတႄႉ ယွမ်းဢဝ် ဢသၢၵ်ႈလႅၵ်ႈသေယဝ်ႉ ၵႅတ်ႇၶႄပၼ်ႁဝ်း၊ ပေႃႈတင်းမႄႈၼႆၵေႃႈ တေလႆႈႁဵတ်းပၼ်တွၼ်ႈတႃႇသူယူႇယဝ်ႉ။ ၵမ်းၼႆႉ ပေႃႈတင်းမႄႈၼႆၵေႃႈ တမ်းၸႂ်ယဝ်ႉ။ ပေႃႈမႄႈ သူတမ်းၸႂ်၊ ပေႃးဝႃႈ ၶႃႈတိုၵ်ႉမီးၶဝ်ႈၵိၼ်ယူႇ ၶႃႈတေဢမ်ႇႁႂ်ႈပေႃႈတင်းမႄႈ လႆႈယၢပ်ႇၸႂ်။ ပီႈ၊ တၢင်းၼွၵ်ႈၵတ်းပႃးပဵၼ်ထၢၼ်ႇၼၼ်ႉ ယႃႇပေၸုၵ်းယူႇယဝ်ႉ၊ ၶဝ်ႈမႃးသုၵ်ႈမိုဝ်းၵွၼ်ႇလႄႈ ပီႈ။ ၶဝ်ႈၽၵ်းၼႆၵေႃႈ ႁၢင်ႈႁႅၼ်းၶႅမ်ႉလႅပ်ႈယဝ်ႉ။ ဢမ်ႇယဝ်ႉ သႅင်လၢဝ်၊ တီႈတူဝ်ပီႈ ပဵၼ်ၵုမ်ႇပဵၼ်လိင်ၵႂႃႇမူတ်း၊ ၵမ်းတေၵူဝ်ႈလၢၼ်ႉမႂ်ႇသူမူတ်း။ ပီႈလႆႈငိုၼ်းလိူၼ်သေယဝ်ႉ မႃးၸႂ်ႉပေႃႈတင်းမႄႈလႄႈ သင်ၶိူဝ်း။ လုၵ်ႈၸၢႆးသႅင်၊ ၵတ်းပေႃးပဵၼ်ထၢၼ်ႇၼႆႉ လုၵ်ႈလၢတ်ႈလွင်ႈဢီႈသင်လႃႇၼႆႉ။ သမ်ႉဝႃႈႁၢင်ႈဝူၺ်ႇတၢၼ်ႇလႂ်ၵေႃႈ ပဵၼ်လုၵ်ႈမႄႈမိူၼ်ၵၼ်။ လၢၼ်ႉၼႆႉမႂ်ႇတၢၼ်ႇလႂ်ၼႆၵေႃႈ မၼ်းၼႆႉၵေႃႈပဵၼ်လၢၼ်ႉႁဝ်း။ ၶဝ်ႈမႃးတၢင်းၼႂ်းၵွၼ်ႇလႄႈ မၼ်းၵတ်းႁႅင်းၼႃႇ။ ၵႂၢမ်းမႄႈၵေႃႈဢမ်ႇထွမ်ႇယဝ်ႉႁႃႉၼႆႉ။ မႄႈ၊ လုၵ်ႈၸၢႆးမီးၼႃႈ တႃႇတေမႃးၼႄမႄႈ။ မႄႈ၊ လုၵ်ႈယိင်းႁူႉတၢင်းၽိတ်းယဝ်ႉ။ လုၵ်ႈၵႂႃႇၶိုၼ်ႈပႂ်ႉပိူၼ်ႈၼႆၵေႃႈ လႆႈႁူႉဝႃႈ ၸႂ်ပိူၼ်ႈၼႆႉမိူၼ်ႁိုဝ်။ ၸင်ႇၵွႆႈပွင်ႇၸႂ်ဝႃႈ ပေႃႈတင်းမႄႈၼႆႉၵူၺ်း ဢၼ်ႁၵ်ႉႁဝ်းလိူဝ်သေပိူၼ်ႈ။ ပေႃႈမႄႈ၊ လုၵ်ႈၸၢႆးၼႆႉၵေႃႈ ႁူႉတၢင်းၽိတ်းယဝ်ႉ။ ၶႃႈဢမ်ႇယွၼ်းႁႂ်ႈပေႃႈတင်းမႄႈ ဢဝ်ငိုၼ်းၽႄမႅင်ႇၶႃႈ။ ၶႃႈယွၼ်းႁႂ်ႈပေႃႈတင်းမႄႈ ၶႂၢင်းပၼ်လုၵ်ႈပႅတ်ႈလၢႆ မိူၼ်ၼင်ႇၶႃႈၼႆႉ။ မိူဝ်ႈလဵဝ် ၶႃႈၶတ်းၸႂ်ႁဵတ်းၵၢၼ်၊ သမ်ႉဝႃႈယၢပ်ႇၼႆၵေႃႈ ၼွၼ်းၼႆၵေႃႈ လပ်းလီ။ ၸိူဝ်းမိူဝ်ႈဢွၼ်တၢင်း ပေႃးၶႂ်ႈႁူႉၸိူင်ႉၼႆၵေႃႈ လီယဝ်ႉ။ သင်ၶိူဝ်းသွင်ၵေႃႉတွင်းဝႆႉ ၵူၼ်းႁဝ်းၼိုင်ႈၸၢတ်ႈပၢၼ်ၼႆႉ ငိုၼ်းဢမ်ႇမီးယဝ်ႉ ႁႃမႃးၶိုၼ်းလႆႈယူႇ။ လွင်ႈၼမ်ႉၸႂ်ၼႆႉၵူၺ်း ဢၼ်လွင်ႈယႂ်ႇလိူဝ်သေပိူၼ်ႈ။ ဝၼ်းမိူဝ်ႈၼႆႉ သူမေႃၶတ်းၸႂ်ႁဵတ်းၵၢၼ် သၢႆႈတၢင်းၽိတ်း ၼၼ်ႉၵေႃႈ ၶႂ်ႈလၢတ်ႈဝႃႈ သူတိုၵ်ႉမီးၸႂ်ၵူၼ်းယူႇဢိတ်းၼိုင်ႈ။ ပေႃႈ ႁဝ်းတွင်းယဝ်ႉ၊ မိူဝ်းၼႃႈ ႁဝ်းတေဢမ်ႇႁဵတ်းလွင်ႈပႅတ်ႈလၢႆၸိူင်ႉၼႆထႅင်ႈ။ လီယဝ်ႉလုၵ်ႈ၊ ႁဵတ်းၽိတ်းၵေႃႈ မေႃမူၼ်ႉမႄး လႆႈဝႃႈပဵၼ်လွင်ႈလီဢေႃႈ။ ဢမ်ႇမီးၽႂ် ဢၼ်ဢမ်ႇယၢမ်ႈႁဵတ်းၽိတ်းၼင်ႇၵဝ်ႇ။ ပေႃးဝႃႈသူမေႃၸႂ်ႉၸၢတ်ႈပၢၼ်လီလီၵႂႃႇ လွင်ႈၵဝ်ႇလွင်ႈမွၼ်ၼၼ်ႉ ဢမ်ႇလူဝ်ႇလၢတ်ႈၶိုၼ်းယဝ်ႉ။ သႅင်လၢဝ် ၵႂႃႇဢဝ်ဝၢၼ်ႇလႄႈတင်းထူႇမႃးလႄႈ။ မိူဝ်ႈၼႆႉ ႁဝ်းမႃးၵိၼ်ၼႃႈ ႁူမ်ႈၼႃႈႁူမ်ႈတႃၵၼ် တီႈလၢၼ်ႉမႂ်ႇႁဝ်းၼႆႉ။ ၵူၼ်းႁဝ်းၼႆႉ ၽႂ်လီၽႂ်ႁၢႆႉ ပေႃးဝႃႈတူၵ်းၵိၼ်းမႃးၼႆၵေႃႈ ႁူႉယဝ်ႉ။ ၼႃႈႁိူၼ်းလဵဝ်ၵၼ် ပေႃးဝႃႈၸႂ်ႁဝ်းမိူၼ်ၵၼ် သမ်ႉဝႃႈၶၢဝ်းၵတ်းတၢၼ်ႇလႂ်ၵေႃႈ မၼ်းမီးလွင်ႈဢုၼ်ႇၸႂ်။